ହାଇ ହ୍ୟାଲୋ ସାଙ୍ଗମାନେ। ଆଚ୍ଛା। ଆମ ଚ୍ୟାନେଲକୁ ଲାଇକ୍ ସବସ୍କ୍ରାଇବ କରିବ। ठीक है। ହାଇ ହ୍ୟାଲୋ। ଆମ ଚ୍ୟାନେଲକୁ ସବସ୍କ୍ରାଇବ କରିବ, ଫାର୍ଷ୍ଟ ଟାଇମ୍ ଦେଖୁଥିନେ। ଆମ ଛୁଆ ଖାଲି କହୁଛି ମାନି ଗଦ ଗଦ, ମାନି ଗଦ ଗଦ, ନାଇଁ ବାବା? ଚାହା କରିଛନ୍ତି ବିନା ଲୁଣରେ, ଆଉ ରୁଟି ଏତ୍କି ହେଇଛି, ଆଉ ଗୁଲା ଏତ୍କି ଅଛି, ଆଉ ଆମର ଛୁଆ, ହେଁ? ସେ କହୁଛି ଆସ, ତୁମେ ବି ଖାଇବ ଆସ, ରୁଟି ହେଇ ସାରିଲାଣି। ସେ ମତେ ଡାକି एक तेरे भरोसे। ରୁଟି ସକାଳୁ ସକାଳୁ କେମିତି ବଦମାସ କରୁଛି ଆମର, ପାଣି ଗୁଟା ପକଉଛି ଏକାରେ, ଦେଖ ପାଣି ଗୁଟା ନାଚୁଛି, ଥଣ୍ଡା ଇଏ ଧରବ, କିସ ଧରବ, ସେକା ବୁଝବନି। ଏ ବାବୁ, କ୍ୟାରେ ଯାଉଛ? ହାମା ମାର। ଆମର କୁକୁଡ଼ା ଦେଖୁଛ, ସକାଳୁ ସକାଳୁ କେମିତି ଗାଧେଇ ପକେଇଲା, କୁକୁଡ଼ାକୁ ଗାଧେଇ ଦିଆଗଲା। ନାଇଁ ଛୁଆ। ହାଇ। ହଁ, ହଁ, ତୁ ସିଆଡ଼େ ହାଇ କରିବୁ ଯା। ହାଇ, ଦାଦା ପାଖରେ ହାଇ କରିଦେଇକି ଆଇବୁ ଯା। ସାଙ୍ଗରେ ବି ଆମର ଗୁନୁ ଗୁନୁ ଛୁଆ ଯିବ କାମକୁ। ମୁଁ ବାହାରିକି ଜାଗାରେ, ସେ ବି ମୋ ସାଙ୍ଗରେ କହୁଛି ମୁଁ ବି ଯିବି। ମେମେ ଛୁଆ ଦେଖତେ ଆସିଛି, ମାନେ ସେ ଛାଡ଼ିବନି ଜମା ସାଙ୍ଗ। ମେମେ ଛୁଆ ଦେଖିଲେ ହିଁ ସାଙ୍ଗ ଛାଡ଼ିବ। ଆଚ୍ଛା। ଦେଖୁନ୍ ମେମେ ଛୁଆକୁ। ଠିକ୍ ହେ। ମେମେ ଛୁଆଟା। ମେମେ ଛୁଆ ସାଙ୍ଗରେ ନା ଆଗରେ ସାଙ୍ଗ ଛାଡ଼ିଦବ, ଖେଳିବ ତାଙ୍କ ସାଙ୍ଗରେ। ସେ ତା ସାଙ୍ଗ ଖେଳିବ ମେମେ ଛୁଆ। ମାସି କହୁଛନ୍, ହଁ, ହଁ। ଭିଡିଓକୁ ଭଲ ଲାଗିଲେ ଲାଇକ୍ ଗୋଟେ, ସେୟାର ଆଉ ସବସ୍କ୍ରାଇବ ଗୋଟେ କରିବେ ଆମ ଚ୍ୟାନେଲକୁ। ଭଲ ଲାଗିଲେ ଲାଇକ୍ ସେୟାର କରିବେ ଆମ ଚ୍ୟାନେଲକୁ। ଆପଣ ମାନେ ଦେଖୁଛନ୍ତି, thank you.